ኦሪት ዘፀአት ምዕራፍ 29። ወዝ ውእቱ ዘትገብር ሎሙ አመ ትቄድሶሙ ከመ ይትለአኩኒ። ወንሣእ አሐደ ላህመ እምአልህምት ወአባግዐ ንጹሓነ ክልኤተ ወኅብስተ ናእድ ዘበቅብእ ዘስንዳሌ እምስርናይ ወትገብሮን ወታነብሮን ዲበ መሶብ ወታቄርቦን በመሶብ ወለላህም ወለክልኤቱ አባግዕ ወለአሮን ወለደቂቁ ታቀርቦሙ ኀበ ኆኅተ ደብተራ ዘመርጡል ወታሐጽቦሙ በማይ። ወነሢአከ አልባሲሁ አልብሶ ለአሮን እኁከ ልብሰ ቢሶስ ወጶደሬ ወኤፉድ ወሎግዮ ወታስተጻንዕ በሰናስሊሃ ወታነብር አክሊለ ዲበ ርእሱ ወታነብር ቀጸላ ዘወርቅ ዲበ አክሊሉ ወትነሥእ እምቅብእ ዘባረከ ወትክዑ ዲበ ርእሱ ወትቀብኦ። ወለደቂቁኒ ታቀርቦሙ ወታለብሶሙ አልባሲሆሙ ወታቀንቶሙ ቅናታቲሆሙ ወትወዲ ዲቤሆሙ ቆብዐ ወይከውኑኒ ሠዋዕተ ሊተ ለዓለም። ወትፈጽም እዴሁ ለአሮን ወእደወ ደቂቁ ወታቀርብ ላህመ ኀበ ኆኅተ ደብተራ ዘመርጡል ወያነብሩ አሮን ወደቂቁ እደዊሆሙ ዲበ ርእሰ ላህም በቅድመ እግዚአብሔር በኀበ ኆኅተ ደብተራ ዘመርጡል። ወተሐርዶ ለላህም በቅድመ እግዚአብሔር ኀበ ኆኅተ ደብተራ ዘመርጡል። ወትነሥእ እምደመ ላህም ወትወዲ ዲበ አቅርንተ ምሥዋዕ ዘቤተ መቅደስ በአጻብዕትከ ወዘተርፈ ኵሎ ደሞ ትክዑ ጥቃ ቤተ መቅደስ። ወትነሥእ ኵሎ ስብሐ ከርሡ ወከብዶ እንተ ትንእስ ወክልኤተ ኵልያቶ ወስብሐ ዘላዕሌሆን ወታነብር ውስተ ምሥዋዕ። ወሥጋ ላህም ወማእሶ ወጸፍዖ ታውዒ በእሳት አውፂአከ አፍአ እምትዕይንት እስመ ዘኃጢአት ውእቱ። ወትነሥእ አሐደ በግዐ ወያነብሩ አሮን ወደቂቁ እደዊሆሙ ላዕለ ርእሰ በግዑ ወተሐርዶ ለውእቱ በግዕ ወትነሥእ ደሞ ወትክዑ ላዕለ ምሥዋዕ ወውስተ ኵሉ ዐውዱ ትነሰንስ። ወትጠብሖ ለበግዕ በበመሌሊቱ ወተሐጽብ ንዋየ ውስጡ ወእገሪሁ ወታነብር ኀበ ዘሌለይከ ወታዐርግ ኵሎ በግዖ ላዕለ ምሥዋዕ ቍርባን ውእቱ ለእግዚአብሔር። ወትነሥእ ካልአ በግዐ ወያነብሩ አሮን ወደቂቁ እደዊሆሙ ላዕለ ርእሱ ወሕርዶ ወንሣእ እምደሙ ወአንብር ዲበ ከተማ እዝኑ ለአሮን እንተ የማን ወዲበ ከተማ አጻብዕተ እዴሁ ዘየማን ወዲበ ከተማ አጻብዕተ እግሩ ዘየማን ወዲበ ከተማ እዘኒሆሙ ለደቂቀ አሮን ዘየማን ወዲበ ከተማ አጻብዐ እደዊሆሙ ዘየማን ወዲበ ከተማ አጻብዐ እገሪሆሙ ዘየማን። ወትነሥእ እምደም ዘመሥዋዕት ወእምቅብእ ቡሩክ ወትነሰንስ ላዕለ አሮን ወላዕለ አልባሲሁ ወእምድኅሬሁ ላዕለ ደቂቁ ወላዕለ አልባሲሆሙ ወይትቄደስ ውእቱ ወዐራዙ ወደቂቁ ወዐራዞሙ ምስሌሆሙ። ወደሞ ለውእቱ በግዕ ትክዑ ውስተ ቤተ መቅደስ በዐውዱ። ወትነሥእ እምውእቱ በግዕ ስብሖ ዘይገለብብ ከርሦ ወከብዶ ወክልኤተ ኵልያቶ ወስብሐ ዘላዕሌሆን ወትነሥእ አገዳሁ ዘየማን እስመ በዝንቱ ይትፌጸም ወኅብስተ አሐተ ወጸሪቀ አሐተ እምውስተ መሶብ ዘውስቴቱ ንቡር ኵሉ ዘሤሙ ቅድመ እግዚአብሔር። ወታነብር ኵሎ ዘውስተ እዴሁ ለአሮን ወውስተ እደወ ደቂቁ ወትፈልጦ ፍልጣነ በቅድመ እግዚአብሔር። ወትትሜጠዎ እምእደዊሆሙ ወታነብሮ ዲበ ምሥዋዕ ለመዓዛ ሠናይ በቅድመ እግዚአብሔር፤ መሥዋዕት ውእቱ ለእግዚአብሔር። ወትነሥእ ተላኦ ለበግዕ ዘፍጻሜ ለአሮን ወትፈልጦ ፍልጣነ በቅድመ እግዚአብሔር ወይኩን ለከ ክፍለ እምኔሁ። ወመዝራዕቶኒ ትፈልጥ በከመ ፈለጥከ በግዐ ፍጻሜ እምኀበ አሮን ወእምኀበ ደቂቁ ወይኩኖሙ ለአሮን ወለደቂቁ ሕገ ዘለዓለም በኀበ ውሉደ እስራኤል እስመ ፍልጣን ውእቱ ዝ ወፍልጣን ይኩን በኀበ ውሉደ እስራኤል እምዝብሐት ዘይዘብሑ ለፍርቃኖሙ ፍልጣን ለእግዚአብሔር። ወልብሰ ቅድሳቱ ለአሮን ለይኩን ለውሉዱ እምድኅሬሁ ከመ ይትቀብኡ ቦቱ ወከመ ይፈጽሙ እደዊሆሙ። ወሰቡዐ ዕለተ ለይልበሶ ካህን ዘህየንቴሁ እምደቂቁ ዘይበውእ ውስተ ደብተራ ዘመርጡል ከመ ይሠየም በቅድሳት። ወበግዐ ዘፍጻሜ ትነሥእ ወታበስል ሥጋሁ በመካን ቅዱስ ወይብልዑ አሮን ወደቂቁ ሥጋ በግዕ ወኅብስተ ዘውስተ መሶብ በኀበ ኆኅተ ደብተራ ዘመርጡል ወይብልዕዎ በኀበ ተቀደሱ በህየ ከመ ይፈጽሙ እደዊሆሙ ለተቀድሶቶሙ። ወወልደ ባዕድ ኢይብልዖ እስመ ቅዱስ ውእቱ። ወለእመ ተርፈ እምሥጋ መሥዋዕት ዘፍጻሜ ወኅብስትኒ እስከ ደግደግ ታውዕዮ በእሳት ለዘተርፈ ወኢይትበላዕ እስመ ቅዱስ ውእቱ። ወግበር ለአሮን ወለደቂቁ ከመዝ ኵሎ ዘከመ አዘዝኩከ ሰቡዐ ዕለተ ከመ ትፈጽም እደዊሆሙ። ወላህመ ዘእንበይነ ኃጢአት ትገብር ለለ ዕለቱ በዘቦቱ ታነጽሕ ምሥዋዐ ሶበ ትቄድስ ቦቱ ወትቀብኦ። ሰቡዐ ዕለተ ታነጽሖ ለምሥዋዕ ወትቄድሶ ወይኩን ምሥዋዒከ ቅዱሰ ቅዱሳን። ወኵሉ ዘለከፎ ለውእቱ ምሥዋዕ ለይትቀደስ። ወዝውእቱ ዘይትገበር ለመሥዋዕት ዘዘልፍ አባግዐ ንጹሓነ እለ አሐቲ ዓመቶሙ ክልኤቱ ለለ ዕለቱ። ወአሐደ በግዐ ትገብር በጽባሕ ወአሐደ ፍና ሰርክ ወ10ታ ለኢፍ ስንዳሌ ልፉጽ በቅብዕ ወልቱም በራብዒታ ለኢን ወሞጻሕተ ወይን ራብዒታ ለኢን ለለ አሐዱ በግዕ። ወለካልእኒ በግዕ ዘትገብሮ ፍና ሰርክ በሐሳበ መሥዋዕትከ ዘነግህ ትገብሮ ወከማሁ ሞጻሕቶኒ ትገብሮ ለመዓዛ ሠናይ መሥዋዕት ውእቱ ለእግዚአብሔር መሥዋዕት ዘወትር ለትውልድክሙ ኀበ ኆኅተ ደብተራ ዘመርጡል በቅድመ እግዚአብሔር በዘእትኤምር ለከ በህየ ከመ እንብብከ። ወእኤዝዞሙ በህየ ለውሉደ እስራኤል ወእትቄደስ በክብርየ ወእቄድሳ ለደብተራ መርጡል ወለምሥዋዒሃ። ወእቄድሶሙ ለአሮን ወለደቂቁ ከመ ይሡዑ ሊተ ወአኀድር ማእከሌሆሙ ለውሉደ እስራኤል ወእከውኖሙ አምላኮሙ። ወየአምሩ ከመ አነ ውእቱ እግዚአብሔር አምላኮሙ ዘአውፃእክዎሙ እምድረ ግብፅ ከመ እሰመይ በላዕሌሆሙ ወእኩኖሙ አምላኮሙ።